ສະບາຍດີຈ້າພີ່ນ້ອງ ສະຫວັດດີຕອນເຢັນນະຄະ. ມື້ນີ້ມາກິນເຂົ້ານອກບ້ານ ມາກິນເຂົ້ານອກບ້ານ ຢູ່ບ້ານອຳມາລາ ພີ່ນ້ອງ ມາກິນເຂົ້າໄກ່ແຕ່ຂ້ອຍມື້ນີ້. ສະບາຍດີຈ້າພີ່ນ້ອງຈ້າ ທັກທາຍທີ່ບ້ານອຳມາລານະຈ້າພີ່ນ້ອງ. ເພິ່ນຊິເຮັດບໍ່ປາໜ້າບ້ານເພິ່ນນີ້. ຈິງຈັງຫຼືເປລ່າ? ມາກິນເປັດ ມາກິນເປັດນອກບ້ານ ໄກຈັງເລີຍ. ມາກິນເປັດ ພີ່ນົນລ້ຽງເປັດໄວ້ ມາກິນເປັດວ່າຊັ້ນ. ບັນຍາກາດຄ່ຳມາກໍບັນຍາກາດດີໆເນາະພີ່ນ້ອງເນາະ. ບັນຍາກາດດີແຮງ. ວັນນີ້ເຮົາຈະມາກິນຂ້າວນອກບ້ານ. ຂີ່ມໍໄຊມາພຸ້ນເດີ ທຳເພື່ອພີ່ນົນເດ້ນີ້. ໂອ້ຍ ມີຮອດໄຟປິງປົງປິງປອງ. ຄັນເປີດໄຟມານີ້ຄືຊິຄືອັນຮ້ານອັນນັ້ນອີ່ຫຼີເນາະ. ເອີ ຂ້ອຍລືມບອກເຈົ້າເອີຍ ເຈົ້າໄດ້ມານະ ບັກຫຼາຍໜຶ່ງ ເຕັມ ລືມບອກ ເພາະວ່າເກືອເປັດ ເກືອປາ ຫ້ອງນ້ຳມັນອັນນີ້ ອອກຫຼາຍຂະໜາດ ຈັກໜ້ອຍຫຼານເຂີຍກໍຊິວ່າເປີດຮ້ານໄອ້ ເປີດຮ້ານອັນນີ້ຊະດອກ. ເວົ້າແລ້ວ ຢ້ານແຕ່ເຂົາບໍ່ຮູ້ ແຕ່ວ່າເຄີຍເຮັດອາຊີບເກົ່າ ບົ່ງບອກຕິ ແລ້ວເອີ້ນດອກໄຟລອບຄູ່ ເຂົາຊິເຂົ້າມາຫາຢູ່ບໍ່? ເອົາເພງແມ່ໃຫຍ່ເດີ ເພງແມ່ໃຫຍ່ ເອົາມາລາດເລັວໆ. ເພິ່ນຄືໄດ້ຊຸດງາມແທ້ນັ້ນນະ ຄືໄດ້ຊຸດງາມແທ້. ລິງນ້ອຍ. ມັນອອກຫຼາຍປານນີ້ຕິ ຄືບໍ່ເກັບໄປຂາຍ? ເອົາໄວ້ມາລວກກິນ ແບ່ງເອົາຊິລົງຈະທັນບໍ່ລອຍດອກ ເຈົ້າກຳໄວ້ ນີ້ ງາມເນາະ ມັນອອກຕະຫຼອດບໍ່? ທຸກຢ່າງມາແບ່ງເອົາດູ ມັນອອກຕະຫຼອດ ເຂົາບໍ່ໄດ້ໃສ່ຝຸ່ນໃສ່ປຸຍໃດ ບໍ່ ມັນບໍ່ໄດ້ໃສ່ ຂາຍໄດ້ ໃສ່ແລ້ວມັນຊິດອກ ບ້ານເຮົາມັນຫາບໍ່ໄດ້ ບ້ານເຮົາກໍຫາບໍ່ມີເນາະ ແຕ່ຊິໄດ້ຂາຍ. ໂອ້ຍ ບັກບວບຫວຽມ ມັນອັນນີ້ ມັນໄດ້ກິນແລ້ວ ໃນນັ້ນກໍມີເຄື່ອງດື່ມ ໃນໃສ່ແນວກິນນີ້ ຍາຍມາເຂົາເຮັດແນວໃດ ເຂົາຕົ້ມຫຼືອົບ? ວັນນີ້ວັນຄອບຄົວຈ້າ ເຕັມຄອບຄົວພຸ້ນນະ ວັນນີ້ບັນຍາກາດຄອບຄົວ. ເອີຍ ແມ່ນແທ້ເປີດໄຟສີກະດາດ ມີໄຟຫຼອດແຈ້ງນີ້ ຈັກຫຼອດຢູ່ກາງນີ້ ມາກິນເຂົ້າກະໄດ້ ລົດງຸ້ມມືດຜ່ານຮ້ານອີ່ຫຼີເດ້. ມີອະໄລກິນບ້າງຈ້າ? ກາມິຕາເປັດ ເລືອດແປງ ເລືອດແປງ ກັບອີ່ຫຍັງ? ອົບເປັດ. ປ້າ ມື້ນີ້ຄົບໜ້າຄົບຕາເບິດນະຈ້າ. ຮະ? ວັນຄອບຄົວ. ເປີດດຸຫຼາຍຈົນແລ້ງ ໂອ້ຍ ໄຟເພງນີ້. ເມື່ອວານບໍ່ໄດ້ຕົກບໍ່ຝົນນະ? ຕອນກາງຄືນນະມີບໍ່? ມີແຕ່ລົມ ມີແຕ່ລົມ. ບໍ່ ບໍ່ ເມື່ອວານນີ້ປາກຊ່ອງຕົກກາງຄືນ ຕົກເບິດຄືນ ຈົນຕົກຕັ້ງແຕ່ 4 ທຸ່ມຈົນແຈ້ງ. ປາກຊ່ອງນະຝົນຕົກດຸ ຢູ່ບ້ານກໍຕົກແບບ ອັນນີ້ຊິຕົກເປັນລິນຊື່ໆ ກໍບໍ່ພໍຊິຊຸ່ມດອກ. ຫາກມື້ກ່ອນນະຕົກແຮງ. ແລ້ວມຶງເຈົ້າວ່າຢາກມາດຳນານະບໍ່? ແມ່ນ. ຖ້າເຫັນຮຸ່ງເຮົາຫວາ? ຄັນວ່າອັນໄຟໂຊລາເຊວບໍ່ຕິດບັງຄັບຫັ້ນ. ແດດມັນເຫາະຈະບໍ່ເຮີ້ຍນີ້ນະ ຜ້າສະແຫຼງບໍ່ບັງແດດມັນບໍ່? ຄືບໍ່ເອົາຂຶ້ນເທິງຫວາ? ຕົວສຸດທ້າຍນະ ມີສີຢູ່ນະພຸ້ນ. ແມ່ນແທ້ນະ ເອົາຂຶ້ນເທິງ ມັນຄາຜ້າສະແຫຼງແດດນະ. ມື້ນີ້ມື້ຄອບຄົວພີ່ນ້ອງ ຈັດເຕັມ ເພາະວ່າຂ້ອຍກໍມາ ພີ່ນົນຄູ່ກໍເລີຍມາ ຄ່ຳກໍມານະຈ໊ະ ພີ່ນົນຈະມາແລ້ວນະຈ໊ະ. ຖ້າເບິ່ງໄຟບັນຍາກາດເພິ່ນຍາມມື້ແລງ ມືດໆ. ບັນຍາກາດຄອບຄົວພີ່ນ້ອງ ຂ້ອຍບໍ່ໄດ້ມາກິນເຂົ້າໃນນີ້ດົນແລ້ວເດ້. ອັນນີ້ເປັນສຸມນາງນະຈ້າ ລໍດູໄຟນາງ. ອັນນີ້ບໍ່ນາງສັ່ງເປັນ 2000 ມານະ ມັນໄດ້ເລີ່ມຕິດແລ້ວ. ຫຼາກສີພ້ອມເດ້ ຫຼາກສີພ້ອມເດ້ ແຕ່ກໍສວຍດີຈ້ະ. ແຕ່ນາງເອົາໄວ້ໃຕ້ຮົ່ມ ມັນຊິຢູ່ໄດ້ດົນບໍ່ນີ້ນະ? ຕັ້ງແຕ່ມາຢູ່ນີ້ກໍບໍ່ຍ່າງມາຫາກູຈັກເທື່ອ ໃຫ້ກູຢູ່ຜູ້ດຽວ. ມັນອອກມາສູ່ແດດບໍ່ໄດ້ ດຽວຈະໄປກິນຂ້າວແລ້ວນະຈ້າພີ່ນ້ອງຈ້າ. ຂອງແນວເອົາໄວ້ໃຕ້ຮົ່ມ ໂຕກໍເອົາຂຶ້ນເທິງຊິເປັນຫຍັງ? ຂຶ້ນເທິງຈະປ້ອນລົງມາ ເອົາຂຶ້ນເທິງແລ້ວກໍປ້ອນລົງມາ. ມັນຮັບແສງເນາະ. ແມ່ນ ມັນຊິຕາຍໄວນັ້ນຕິ ມັນບໍ່ນີ້ ມັນບໍ່ຖືກແດດ ແດດລຳໄລຊື່ໆ. ບໍ່ ກູຍັງປິດມັນເດ້ລະ ຮຸ່ງແຫຼະ ມຶງເປີດບໍ່? ບໍ່ ມັນມີຕົວກັນໃດ ເອົາອອກເບິດເລີຍ ດຶງອອກເບິດເລີຍ. ບໍ່ ມັນມີຣີໂມດບໍ່ຊະ? ມັນມີຣີໂມດບໍ່ຊະ? ມັນມີບ່ອນກົດເປີດເດ້ໜູ. ເອີ ມັນມີບ່ອນກົດເປີດ ປິດມັນ ມັນຕ້ອງມີບ່ອນກົດເປີດກ່ອນ ປິດມັນ. ແຕ່ວ່າມັນຢູ່ໃຕ້ຮົ່ມເດ ມັນຊິເພໄວ. ໄປແລ້ວລະແກ້ ແລ້ວເອົາຂຶ້ນເທິງຜ້າສະແຫຼງພຸ້ນ ເອົາຂຶ້ນເທິງຜ້າສະແຫຼງພຸ້ນ ຊິເປັນຫຍັງ? ມາແລ້ວລະເອົາຂຶ້ນເທິງຜ້າ ເທິງອັນນີ້ພຸ້ນກໍໄດ້ ແລ້ວກໍປ້ອນແຕ່ຊາຍລົງມາກໍງາມຄືກັນ. ມັນຢູ່ໃຕ້ຮົ່ມ ມັນຊິຕາຍໄວ ມັນແດດມັນລຳໄລ. ນາງວ່າໄຟລໍ້ຜູ້ບ່າວ ນາງວ່າ ໄຟລໍ້ຜູ້ບ່າວ ຫຼື ໄຟໄລ່ຜູ້ບ່າວ? ຂີ່ລົດມາເພິ່ນວ່າໄຟແສງສີແບບນີ້ບໍ່ເຫຼືອ ເຂົາວ່າ ໂອ້ຍ ບໍ່ເຂົ້າໄປດອກ ຢ້ານເສຍເງິນ. ຖ້າບໍ່ພໍຕິ ມີແຕ່ຊິໄດ້ບູລະນະຢ່າງດຽວ. ມື້ນີ້ຄົບໜ້າຄົບຕາເລີຍພີ່ນ້ອງ. ດຽວເຮົາກໍຈະໄປກິນຂ້າວກ່ອນນະຈ້າພີ່ນ້ອງຈ້າ. ນາງກຳລັງໄລ່ເປີດໄຟນະ. ຫຼາກສີຂະໜາດເນາະ. ມັນຄືໄປກົດແນວຫັ້ນນະ ໝ່ອງປິດເປີດແລ້ວຢູ່ໄປຢູ່ມານີ້. ເພາະມັນຜ່ານຕໍ່ອັນນັ້ນເພິ່ນກໍເນາະ ບໍ່ເຫັນ ລົ້ນຫາເລີຍ. ແຕ່ເປັນ ງູທັງລຸ່ມມັນນີ້ຫາມັນບໍ່ ມັນນັ້ນແຫຼະນະ ງູໄປລຸດລຸດມາເດ້. ດຽວໄປກິນຂ້າວກ່ອນເດີພີ່ນ້ອງຈ້າ.